ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ، ܬܪܥܣܝܪܝܐ ܣܦܪܝܐ، ܡܕܪܫܐ، ܐܫܬܐ. ܐܢ ܐܬܚ ܚܙܚ ܩܕ ܐܡܝܪ ܗܘܐ ܠܢ ܕܪܫܐ ܕܥܒܝܪܐ ܩܕ ܐܘܐ ܡܘܚܡܕ ܒܪ ܡܨܛܦܐ ܒܟ ܩܝܡܐ ܝܠܗ، ܛܘܪܣܐ ܝܠܗ ܪܒܐ ܣܝܥܬܐ، ܡܢܝܗܝ ܚܕܟܡܐ ܣܝܥܬܐ ܓܝܣܝ̈ܐ ܕܝܗܘܐ ܗܘ ܒܓܢܗ ܕܝܗ، ܝܢ ܦܚܠܬܐ، ܣܝܥܬܐ ܕܪܫܢܘܬܐ ܕܝܗܘܐ ܗܘ ܒܓܢܗ ܕܝܗ ܦܩܘܕܐ ܕܝܗ، ܣܝܥܬܐ ܓܝܣܝܬܐ ܕܝܗܘܐ ܐܚܘܢܗ ܕܝܗ ܐܚܡܕ ܒܟ. ܗܪ ܗܕܟ ܒܬܪܘܨܐ ܝܠܗ ܚܕܟܡܐ ܣܝܥܬܐ ܕܝܕܘܥ̈ܐ ܘܢܡܘܣܐ ܡܕܝܢܝܐ. ܕܐܬܚ ܚܙܚ ܡܢ ܦܘܠܚܢ̈ܐ ܐܚܪ̈ܢܐ ܕܝܠܗ ܩܝܡܐ ܒܝܗܝ ܐܘܐ ܐܡܝܪܐ، ܦܫܝ ܓܒܪܐ، ܝܗܘܐ ܡܚܒܢܐ ܕܚܐܪܘܬܐ. ܩܝܡܐ ܝܠܗ ܡܛܘܪܣܐ ܝܠܗ ܙܘܙ̈ܐ ܕܝܠܗ ܢܐܝܒ ܐܡܝܪܘܬܐ. ܥܠ ܚܕ ܡܢ ܕܐܢܐ ܦܬܘܬ̈ܐ ܟܬܝܒܐ ܝܠܗ ܐܡܝܪܐ ܡܢܨܘܪ ܡܚܡܕ ܒܟ، ܟܬܝܒܐ ܝܠܗ ܫܡܐ ܕܒܪܘܢܐ ܕܝܗ. ܥܠ ܦܬܐ ܐܚܪܬܐ ܟܬܝܒܐ ܝܠܗ ܡܚܝܬܐ ܓܘ ܪܘܢܕܘܙ. ܝܥܢܝ ܦܝܫ ܠܗ ܡܛܘܪܣܐ ܐܢܐ ܙܘܙ̈ܐ ܓܘ ܪܘܢܕܘܙ. ܐܘܐ ܝܗܘܐ ܚܕ برهان ܩܕ ܐܢܐ، ܝܢ ܐܝܐ ܐܡܝܪܘܬܐ ܣܘܪܢ ܐܝܬ ܗܘܐ ܠܗ ܗܕܐ ܫܠܝܛܘܬܐ ܦܝܬܐ ܒܗܘ ܙܒܢܐ. ܗܪ ܗܕܟ ܐܡܪܐ ܝܠܗ ܐܘܐ ܐܡܝܪܐ ܡܚܡܕ ܠܐ ܝܠܗ ܟܠܝܐ ܠܐܘܐ حد، ܐܠܐ ܡܛܘܪܣܐ ܝܠܗ ܚܕ ܓܝܣܐ ܓܢܒܪܐ ܕܝܗܘܐ ܡܢ ܡܫܬ ܘܚܝܠܐ ܘܗܪ ܗܕܟ ܘܣܘܣܘܬܐ ܘܡܪ ܡܕܩܝܬܐ. ܝܥܢܝ ܗܪ ܗܕܟ ܐܘ جيش ܕܝܗ ܐܝܬ ܗܘܐ ܠܗ مدافع ܘܡܛܘܪܣܐ ܝܠܗ معمل ܩܐ ܡܛܪܣܬܐ ܕمدافع وأسلحة وبارود. ܐܦ ܐܡܪܐ ܝܠܗ ܡܘܬܒܐ ܝܠܗ ܚܕ حد ܩܐ ܕܐܢܝ مشاكل ܘܡܘܬܒܐ ܝܠܗ عقوبات صارمة ܠܐܢ ܕܩܡܝ ܗܘܘ ܓܢܒܐ ܣܠܒܐ، ܘܗܪ ܗܕܟ ܡܢ ܐܣܘܪ̈ܐ ܒܪܝܐ، ܡܢ ܓܪ ܐܣܘܪ̈ܐ ܒܪܝܐ ܡܨܝܐ ܝܠܗ ܡܛܪܣ ܚܕܟܡܐ ܐܣܘܪ̈ܐ ܚܝܠܢ̈ܐ ܥܡ ܐܒܪܗܝܡ ܦܫܐ، ܒܪܘܢܐ ܕܡܚܡܕ ܥܠܝ ܡܠܟܐ ܕܡܨܪܝܢ. ܩܡܘܕܝ ܝܠܗ ܥܒܝܕܐ ܐܣܘܪ̈ܐ، ܫܩܝܠܐ ܝܗܘܐ ܡܚܕܕܐ؟ ܣܒܒ ܒܥܝ ܗܘܘ ܡܚܝ ܗܘܘ ܕܪܩܘܒܠ ܐܘܚܕܢܘܬܐ ܥܘܬܡܢܝܬܐ. ܚܪܬܐ ܦܫܝ ܓܒܪܐ ܐܡܪܐ ܝܠܗ ܒܣܩܐ ܝܠܗ ܒܚܕ، ܐܝܬ ܗܘܐ ܠܗ ܚܕ ܓܝܣܐ ܪܒܐ ܚܝܠܢܐ ܕܝܗܘܐ ܡܛܝܐ 50,000، ܩܡ ܡܩܝܡ ܗܘܐ ܚܕ ܙܘܥܐ، ܩܪܐ ܗܘܐ ܠܗ ܙܘܥܐ ܕܚܘܪܪܐ ܩܘܪܕܝܐ، ܝܢ حركة التحرر الكردية المستقلة، ܒܫܢܬܐ ܕܟܡܐ؟ ܒܫܢܬܐ ܕ1826. ܡܘܕܝ؟ ܩܕ ܡܚܪܪ ܗܘܐ ܟܘܪܕܣܬܢ. ܡܫܘܪܝܐ ܝܠܗ ܡܚܝܘܕܐ ܐܢܐ ܐܡܝܪ̈ܘܬܐ ܫܒܒ̈ܐ، ܝܥܢܝ ܐܝܟ ܫܝܪܘܢ ܘܒܪܕܘܣܬ، ܐܢܐ ܟܠܗ ܡܥܒܪ ܗܘܐ ܠܗ ܩܕ ܦܝܫܝ ܗܘܘ تابع ܕܝܗ. ܒܬܪ ܕܐܗܐ ܐܡܪܐ ܝܠܗ ܚܝܠܘ̈ܬܐ ܕܐܘܐ ܐܡܝܪܐ ܦܫܝ ܓܒܪܐ ܩܝܡܐ ܝܠܗ ܡܚܘܪܪܐ ܝܠܗ ܪܒܐ مناطق، ܡܚ منطقة ܕܣܘܪܟܝ، ܚܘܫܢܐܘ، ܚܪܝܪ، ܐܪܒܝܠ، ܐܠܬܘܢ ܟܘܦܪܝ، ܟܘܝܐ ܘܪܢܝܐ. ܒܬܪ ܗܕܟ ܚܕܟܡܐ مناطق ܦܝܫܐ ܝܠܗ تابع ܕܝܗ، ܡܚ منطقة ܕܒܕܝܢܢ، ܣܢܓܪ ܘܚܕܪ̈ܘܢܐ ܕܡܘܨܠ، ܗܪ ܗܕܟ جزيرة ܕܒܘܬܢ ܓܘ ܬܘܪܟܝܐ. ܐܡܪܐ ܝܠܗ ܙܕܘܥܬܐ ܕܐܘܚܕܢܘܬܐ ܥܘܬܡܢܝܬܐ ܡܥܒܕܬܐ ܝܠܗ ܩܕ ܝܘܡܐ ܒܬܪ ܝܘܡܐ ܩܕ ܩܡܝ ܕܪܩܘܒܠ ܕܐܘܐ. فعلا ܡܨܝܐ ܝܠܗ ܥܘܬܡܢܝ̈ܐ ܡܛܪܣܝ ܚܕ جيش ܚܝܠܢܐ ܩܕ ܡܣܬܩܒܠܝ ܗܘܘ ܐܘܐ ܐܡܝܪܐ ܦܫܝ ܓܒܪܐ. ܦܩܘܕܘܬܐ ܕܐܢܝ ܝܗܘܐ ܦܩܘܕܘܬܐ ܕܐܘܐ رشيد ܦܫܐ، ܝܢ لقب ܕܝܗ ܐܡܪܝ ܗܘܘ ܠܗ الصدر الأعظم. ܐܘܐ رشيد ܦܫܐ ܐܢܝ ܝܗܘܐ ܦܩܘܕܐ ܥܘܬܡܢܝܐ ܕܩܝܡ ܠܗ ܓܠܝܐ ܕܪܩܘܒܠ ܕܐܘܐ ܦܫܝ ܓܒܪܐ. ܩܝܡܐ ܝܠܗ ܣܦܝܚܐ ܝܠܗ ܠܐܘܐ ܦܫܝ ܓܒܪܐ ܡܢ ܬܪܝ ܣܪ̈ܢܐ، ܡܢ ܬܪܝ محاور، ܡܟܐ ܡܢ ܡܘܨܠ، ܡܢ ܒܓܕܕ. ܘܩܝܬܐ ܝܠܗ ܐܘܚܕܢܘܬܐ ܥܘܬܡܢܝܬܐ ܩܐ ܗܘܦܪܟܐ ܕܡܘܨܠ ܘܒܓܕܕ ܩܕ ܡܫܡܥܝ ܗܘܘ ܠܦܘܩܕܢ̈ܐ، الأوامر ܕܐܘܐ رشيد ܦܫܐ، ܩܕ ܡܣܠܚܝ ܗܘܘ ܠܗ ܒܟܠ ܣܢܝܩܘܬ̈ܐ، ܝܥܢܝ ܐܢ ܬܘܪ̈ܣܝܐ ܐܢ أسلحة ܓܪܓ ܝܗܒܝ ܗܘܘ ܩܐ رشيد ܦܫܐ ܩܕ ܟܠܐ ܗܘܐ ܕܪܩܘܒܠ ܦܫܝ ܓܒܪܐ. ܐܡܪܐ ܝܠܗ ܒܬܪ ܚܕ ܩܪܒܐ ܩܫܝܐ ܒܝܠ ܬܪܘܝ ܓܒܢ̈ܐ، ܝܥܢܝ ܒܬܪ ܩܪܒܐ ܩܫܝܐ ܒܝܠ ܬܪܘܝ ܓܒܢ̈ܐ، ܩܝܡܬܐ ܝܠܗ ܐܘܚܕܢܘܬܐ ܐܝܪܢܝܬܐ، ܛܝܒܬܐ ܝܠܗ ܚܕ جيش، ܐܦ ܗܝ ܩܝܡܬܐ ܝܠܗ ܟܪܝܚ ܠܗ ܠܐܘܐ ܐܡܝܪܐ ܡܢ ܓܒܢ̈ܐ، ܡܢ ܟܠܝܗܝ ܓܒܢ̈ܐ. ܘܐܘܐ ܓܝܣܐ ܥܘܬܡܢܝܐ ܡܛܝܐ ܝܠܗ ܠܕܫܬܐ ܕܚܪܝܪ. ܐܝܓܗ ܕܝܠܗ ܡܛܝܐ ܓܝܣܐ ܥܘܬܡܢܝܐ ܠܕܫܬܐ ܕܚܪܝܪ، ܫܘܕܪܐ ܝܠܗ ܚܕܐ رسالة ܩܐ ܦܫܝ ܓܒܪܐ، ܩܢܥ ܠܗ ܩܕ ܡܣܦܐ ܠܗ ܓܢܗ ܘܐܡܝܪܘܬܐ ܕܝܗ ܕܠܐ ܥܒܕܝ ܗܘܘ ܥܘܙܝܐ، ܝܥܢܝ ܕܠܐ ܫܦܟܝ ܗܘܘ ܕܡܐ، ܐܠܐ ܗܘ ܪܦܕܐ ܝܠܗ ܠܐܘܐ طلب ܘܐܡܪܐ ܝܠܗ ܐܢܐ ܕܥܒܕܝ دفاع ܠܐܡܝܪܘܬܐ ܕܣܘܪܢ، ܡܫܘܪܝܐ ܝܠܗ ܗܪ مستمر ܝܗܘܐ ܩܪܒܐ. ܐܠܐ ܚܕܟܡܐ ܥܠܬ̈ܐ ܡܥܒܕܐ ܝܠܗ ܩܕ ܐܘܐ ܐܡܝܪܐ ܦܫܝ ܓܒܪܐ ܡܣܦܐ ܗܘܐ ܠܗ ܓܢܗ، ܦܝܫܐ ܝܠܗ ܕܒܝܩܐ، ܦܝܫܐ ܝܠܗ ܡܫܘܕܪܐ ܠܐܣܛܢܒܘܠ ܘܚܢܩ ܠܗ ܓܘ ܣܝܘܣ. ܝܥܢܝ ܩܕܡܝܐ ܡܫܘܕܪ ܠܗ ܠܐܣܛܢܒܘܠ ܘܚܪܬܐ ܠܒܘܠ ܠܗ ܠܣܝܘܣ ܘܦܝܫܐ ܝܠܗ ܥܒܝܕܐ إعدام ܬܡܐ. ܒܣ ܐܢ ܚܙܚ ܐܟܐ ܡܘܕܝ ܝܗܘܐ ܥܠܬܐ ܕܐܡܪܚ ܕܚܝܠܐ ܘܪܘܚܬܐ ܕܐܡܝܪܘܬܐ ܕܣܘܪܢ ܘܓܪܐ ܕܐܡܝܪܐ ܦܫܝ ܓܒܪܐ ܓܘ ܕܐܝܐ ܐܡܝܪܘܬܐ. ܡܢܕܝ ܩܕܡܝܐ، ܪܘܢܕܘܙ ܝܗܘܐ ܚܕܐ منطقة جبلية ܪܡܢܬܐ. ܐܡܪܐ ܝܠܗ ܝܠܗ ܪܒܐ ܙܚܡܬ ܩܐ ܥܠܕܒܒ̈ܐ ܡܨܝ ܕܣܩܝ ܗܘܘ ܕܥܒܕܝ ܗܘܘ ܠܗ احتلال ܝܢ ܟܒܫܝ ܗܘܘ ܠܗ ܐܝܐ منطقة. ܡܢܕܝ ܬܪܝ، ܐܡܪܐ ܝܠܗ ܐܝܐ ܝܗܘܐ ܚܕܐ ܐܘܪܚܐ، ܚܕ طريق رئيسي ܝܗܘܐ للقوافل التجارية. ܝܥܢܝ ܗܡܫܐ ܐܢ قوافل، ܐܢ ܫܪܝܬܐ ܬܓܪܝܬܐ ܕܥܒܪܝ ܗܘܘ ܠܐܟܐ، ܝܗܒܝ ܗܘܘ ܡܚ ضريبة، ܘܦܐ ܐܝܐ ضريبة ܕܝܗܒܝ ܗܘܘ ܠܗ ܕܐܕܝܐ ܐܡܝܪܘܬܐ ܕܣܘܪܢ ܫܒܝܩܐ ܝܠܗ ܩܕ ܗܘܝ ܗܘܐ ܠܗ موارد ܪܒܐ ܓܘܪ̈ܐ ܡܢ ܕܗܝ ضريبة ܕܫܩܠܝ ܗܘܘ ܠܗ ܡܢ قوافل. ܡܢܕܝ ܬܠܬܐ، ܐܡ ܚܝܠܘܬܐ ܕܐܘܚܕܢܘܬܐ ܥܘܬܡܢܝܬܐ ܐܝ ܥܕܢܐ ܝܗܘܐ ܚܕ ܡܢ أسباب رئيسية ܩܕ ܡܨܝܐ ܝܠܗ ܐܘܐ ܐܡܝܪܐ، ܝܥܢܝ ܕܣܘܪܢ، ܩܐܡ ܡܪܘܚ ܠܗ ܐܡܝܪܘܬܐ ܕܝܗ بدون، ܡܨܬ ܐܡܪܚ ܚܕ خوف ܝܢ بدون قلق، ܣܒܒ ܐܢܐ ܝܗܘܐ زبونة، ܝܥܢܝ ܠܝܫ ܝܗܘܐ ܦܫܐ ܓܘܪܐ ܠܐ ܝܗܘܐ ܫܘܠ ܠܗ ܐܝܐ ܐܘܚܕܢܘܬܐ ܥܘܬܡܢܝܬܐ. ܗܪ ܗܕܟ ܐܡܝܪܘܬܐ ܒܒܢܝܬܐ، ܐܦ ܗܝ ܡܢ ܓܒܐ ܐܚܪܢܐ، ܝܥܢܝ ܡܚܝܠܘܬܐ ܕܝܗ، ضعف ܕܝܗ، ܫܒܩܐ ܝܠܗ ܩܕ ܐܝܐ ܐܡܝܪܘܬܐ ܕܣܘܪܢ ܦܝܫܐ ܚܝܠܢܬܐ. ܘܡܪܐ ܝܠܗ ܣܒܒ ܐܡܝܪܘܬܐ ܒܒܢܝܬܐ ܩܕܡ ܥܕܢܐ ܝܗܘܐ ܡܚ ܚܕ سد، ܝܥܢܝ ܐܡܪܚ ܚܕ حاجز ܗܘܐ ܩܡ ܐܝܪܢܝ̈ܐ، ܝܥܢܝ ܐܢܐ ܠܘܫܝ ܗܘܘ ܡܢ ܐܝܪܢܝ̈ܐ، ܡܗܪܝ ܗܘܘ ܩܐ ܥܘܬܡܢܝ̈ܐ. ܦܐ ܡܦܠܬܐ ܕܝܗ ܝܠܗ ܦܝܫܐ مواجهة مباشرة ܒܝܠ ܥܘܬܡܢܝ̈ܐ ܘܐܝܪܢܝ̈ܐ. ܦܐ ܩܝܡܬܐ ܕܐܝܐ ܐܡܝܪܘܬܐ ܕܣܘܪܢ ܦܚܠܬܐ ܡܥܒܘܕܐ ܝܠܗ ܩܕ ܗܘܐ ܚܕ ܚܝܠܐ ܟܠܐ ܦܝܫ ܐܡܝܪܘܬܐ ܕܒܒܢ. ܗܪ ܗܕܟ شخصية ܕܐܘܐ ܦܫܐ ܓܘܪܐ ܒܓܢܗ ܡܥܒܕܐ ܩܕ ܡܛܘܪܢܬܐ ܕܐܡܝܪܘܬܐ، ܣܒܒ ܐܘܐ ܐܝܬ ܗܘܐ ܠܗ قدرات، ܐܢܫ̈ܐ ܡܝܩܪܝ ܗܘܘ ܠܗ، ܓܘ منطقة ܟܠܗ ܝܕܥܝ ܗܘܘ ܠܗ. ܗܪ ܗܕܟ ܗܘ جيش ܡܫܬܐܣ ܗܘܐ ܠܗ، ܐܡܝܪܢ ܝܗܘܐ ܚܕ جيش ܚܝܠܢܐ، ܝܗܘܐ ܩܘܪܒܐ ܕ50,000 ܡܢ ܕܐܢܐ ܕܚܫ̈ܐ، ܘܝܗܘܐ ܡܚ ܚܕ ܚܝܠܐ ܕܐܘܚܕܢܘܬܐ، ܡܪܐ ܝܠܗ ܝܗܘܐ ܚܝܠܐ ܕܐܘܚܕܢܘܬܐ ܒܘܫ ܝܗܘܐ ܡܢ ܚܝܠܐ ܕܐܡܝܪܘܬܐ ܙܥܘܪܬܐ. ܐܡܝܪܢ ܘܝܗܘܐ ܓܝܣܐ ܩܘܪܕܝܐ ܩܕܡܝܐ ܕܗܘܐ ܗܘܐ ܠܗ، ܝܥܢܝ ܐܝܬ ܗܘܐ ܠܗ محكمة، ܐܝܬ ܗܘܐ ܠܗ أسلحة ثقيلة. ܡܪܐ ܝܠܗ ܡܢܝܢܐ ܕܢܛܘܪ̈ܐ ܕܝܗ، ܡܢܝܢܐ ܕܢܛܘܪ̈ܐ ܕܝܗ ܙܝܕܐ ܗܘܐ ܡܢ 3,000. ܐܠܐ ܥܡ ܟܠ ܕܐܢܐ ܡܢܕܝܢ̈ܐ، ܚܙܚ ܐܝܬ ܗܘܐ ܠܢ ܥܠܬܐ ܓܘܝܐ ܘܒܪܝܐ ܠܡܦܠܬܐ ܕܐܝܐ ܐܡܝܪܘܬܐ ܕܣܘܪܢ. ܚܙܚ ܥܠܬܐ ܓܘܝܐ ܠܡܦܠܬܐ ܕܐܝܐ ܐܡܝܪܘܬܐ ܕܣܘܪܢ ܡܘܕܝ ܗܘܐ؟ ܐܝܬ ܗܘܐ ܠܢ خلافات وصراعات، ܝܥܢܝ ܗܘܝܐ ܝܠܗ ܐܡܪܚ خلافات وصراعات داخل عائلة ܦܫܐ ܓܘܪܐ، ܝܥܢܝ داخل ܐܡܝܪܘܬܐ ܕܣܘܪܢ، ܐܝܐ ܚܕ. ܗܪ ܗܕܟ ܐܝܬ ܗܘܐ ܚܘܠܦܐ ܩܪܒܐ ܒܝܢ ܐܡܝܪܘܬܐ ܕܣܘܪܢ، ܐܡܝܪܘܝܬ̈ܐ ܩܘܪܕܝ̈ܐ ܐܚܪ̈ܢܐ ܡܢ ܓܒܐ ܐܚܪܢܐ. ܝܥܢܝ ܐܢܐ أسباب، ܡܢܕܝ ܩܕܡܝܐ ܐܝܬ ܗܘܐ خلاف داخلي داخل عائلة، ܘܐܝܬ ܗܘܐ خلاف ܒܝܠ ܐܡܝܪܘܬܐ ܕܣܘܪܢ ܡܢ ܐܡܝܪܘܝܬ̈ܐ ܐܚܪ̈ܢܐ. ܗܪ ܗܕܟ ܐܘܐ ظلم وطغيان، ܝܢ ܛܠܘܡܝܐ ܘܛܪܘܢܘܬܐ ܕܩܝܡ ܠܗ ܒܝܗ ܦܫܐ ܓܘܪܐ. ܝܥܢܝ ܐܢܐ مناطق ܕܝܠܗ ܥܒܝܪܐ ܓܘܗ ܪܒܐ ܝܠܗ ܡܘܣܩܕܐ ܐܢܫ̈ܐ، ܦܐ ܐܢܫ̈ܐ ܩܝܡܐ ܝܠܗ ܗܘܝܐ ܚܕ حقد داخلي ܓܘ ܐܢܫ̈ܐ ܕܪܩܘܒܠ ܕܝܗ. خاصة ܡܪܐ ܝܠܗ ܓܘ مناطق ܕܝܠܗ ܦܝܫܐ ܬܒܥܐ ܠܐܡܝܪܘܬܐ ܕܝܗ ܐܝܟ ܐܡܝܪܘܬܐ، ܐܡܝܪܢ ܐܝܐ ܐܡܝܪܘܬܐ ܕܒܕܝܢܢ، ܝܥܢܝ ܓܘ ܐܡܕܝܐ ܘܗܪ ܗܕܟ ܓܘ منطقة السنجار. ܡܢܕܝ ܬܠܬܐ، ܩܪܒܐ ܘܦܠܫܐ ܪܒܐ، ܝܥܢܝ ܐܘܐ ܠܐ ܝܠܗ ܫܠܝܐ، ܗܪ ܗܘܐ ܗܘܐ ܩܪܒܐ ܘܦܠܫܐ، ܡܪܐ ܝܠܗ، ܕܝܠܗ ܗܡܫܐ ܦܠܫܐ ܐܘܐ ܦܫܐ ܓܘܪܐ، ܫܒܝܩܐ ܝܠܗ ܩܕ ܐܢܫ̈ܐ ܗܘܝܐ ܝܠܗ فقيرة، ܗܘܝܐ ܝܠܗ أزمة اقتصادية ܓܘ ܐܡܝܪܘܬܐ، ܣܒܒ ܐܙܠ ܗܘܐ ܐܢܐ نفقات جيش ܕܝܗ، ܫܩܠ ܗܘܐ ܠܗ ܡܢ ܐܢܫ̈ܐ فقيرة، ܡܬܒ ܗܘܐ ܡܚ ضريبة ܐܠܗ، ܐܢܫ̈ܐ ܡܣܟܢ̈ܐ ܝܠܗ ܣܩܝܕܐ ܡܢ ܕܐܢܐ ܦܘܠܚܢ̈ܐ ܕܐܘܐ ܐܡܝܪܐ ܦܫܐ ܓܘܪܐ ܠܝܫ ܝܠܗ ܩܝܡܐ ܕܥܡܠ ܠܗ. ܐܢܝ ܗܘܘ ܥܠܬ̈ܐ ܓܘܝ̈ܐ. ܬܐ ܚܙܚ ܥܠܬܐ ܒܪܝܐ ܡܦܠܬܐ ܕܝܗ. ܐܡܝܪܢ ܐܝܓܗ ܕܝܠܗ ܪܫܬܐ ܐܘܚܕܢܘܬܐ ܥܘܬܡܢܝܬܐ، ܐܘܐ ܦܫܐ ܓܘܪܐ ܕܝܠܗ ܩܝܡܐ ܡܨܬ ܐܡܪܚ ܙܩܪܐ ܝܠܗ، ܝܥܢܝ ܗܘܐ ܠܗ ܥܒܕܐ مؤامرات. ܩܝܡܬܐ ܝܠܗ ܡܘܕܝ، ܩܝܡܬܐ ܝܠܗ، ܦܚܠܬܐ ܡܪܐ ܐܝܓܗ ܕܪܫ ܠܗ ܐܘܐ ܐܘܚܕܢܘܬܐ، ܐܘܐ ܦܫܐ ܓܘܪܐ، ܩܝܡܬܐ ܝܠܗ ܐܢܝ، ܝܥܢܝ ܐܘܚܕܢܘܬܐ ܥܘܬܡܢܝܬܐ ܩܝܡܬܐ ܝܠܗ ܡܬܘܝܐ مؤامرات ܩܕ ܦܪܩܝ ܗܘܐ ܡܢ ܐܡܝܪܘܬܐ ܕܝܗ. ܗܪ ܗܕܟ ܐܘܐ ܦܫܐ ܓܘܪܐ ܠܝܬ ܗܘܐ ܠܗ ܗܘ بعد سياسي، ܝܥܢܝ ܠܐ ܡܨܬ ܐܡܪܚ ܚܝܪܐ ܕܝܗ، ܚܙܝܬܐ ܕܝܗ ܠܐ ܗܘܐ ܪܚܩܐ. ܒܗܝ ܥܘܬܡܢܝ̈ܐ ܡܪܐ ܝܠܗ ܡܫܘܪܐ ܠܗ ܡܛܝܬܐ ܓܝܣܐ ܨܦܚܬܐ، ܩܝܡ ܠܗ ܦܫܐ ܨܦܚܬܐ ܥܠ ܦܢܝܬܐ ܓܘ ܐܝܪܢ. ܡܐ ܕܡܥܒܕ ܠܗ ܡܢ ܐܝܪܢ ܥܠ ܕܘܠܬ. ܝܥܢܝ ܐܢܝ ܥܘܬܡܢܝ̈ܐ ܡܗܙܘܪܐ ܝܕܥܝܐ ܝܗܘܐ، ܗܘܠܗ ܝܕܥܝܐ ܩܕ ܥܘܬܡܢܝ̈ܐ ܒܥܝ ܦܠܫܝ ܡܢܗ. ܓܒ ܕܐܙܠ ܦܝܫ ܗܘܐ ܚܘܪܐ ܕܐܝܪܢܝ̈ܐ، ܩܝܡܐ ܠܗ ܠܒܫܐ ܡܢ ܐܝܪܢܝ̈ܐ ܘܥܘܬܡܢܝ̈ܐ بنفس ܥܕܢܐ. ܦܐ ܐܘܐ ܝܗܘܐ ܡܪܐ ܝܠܗ ܠܝܬ ܗܘܐ ܠܗ ܗܘ بعد سياسي، ܠܝܬ ܗܘܐ ܠܗ ܐܝܐ حنكة سياسية ܩܕ ܡܨܐ ܗܘܐ ܕܥܒܕ ܗܘܐ مواجهة ܥܘܬܡܢܝ̈ܐ. ܗܪ ܗܕܟ ܦܫܐ ܓܘܪܐ ܡܪܐ ܝܠܗ ܪܒܐ ܝܗܘܐ ܦܫܝܛܐ، ܪܒܐ ܡܗܡܢ ܗܘܐ ܩܘܠܐ، ܝܥܢܝ ܐܢܐ وعود ܝܗܘܐ ܠܗ ܐܠܗ ܒܪܝܛܢܝ̈ܐ ܘܥܘܬܡܢܝ̈ܐ، ܝܥܢܝ ܩܝܡܐ ܝܠܗ ܡܪܐ ܝܠܗ ܡܣܘܦܝ ܠܗ ܓܢܗ ܕܝܗ ܛܠܗܐ، ܝܥܢܝ ܟܠ ܡܢܕܝ ܕܐܡܪܝ ܗܘܐ ܠܗ ܡܗܡܢ ܗܘܐ ܐܠܗ. ܗܪ ܗܕܟ ܡܪܐ ܝܠܗ ܡܢ مصلحة ܕܒܪܝܛܢܝܐ ܝܗܘܐ ܓܪܓ ܠܐ ܦܝܫܐ ܐܘܚܕܢܘܬܐ ܥܘܬܡܢܝܬܐ ܒܘܫ ܙܒܘܢ ܡܢ ܕܗܘ ܐܝ ܥܕܢܐ. ܝܥܢܝ ܠܝܫ ܗܘܐ ܚܕܐ ܦܝܫܐ ܒܘܫ ܙܒܘܢ ܡܢ ܐܝ ܥܕܢܐ، ܦܐ ܡܪܐ ܒܘܬ ܐܗܐ ܐܦ ܒܪܝܛܢܝܐ ܟܠܝܐ ܝܠܗ ܕܪܩܘܒܠ ܐܡܝܪܘܬܐ ܕܣܘܪܢ، ܘܐܦ ܟܠܝܐ ܝܠܗ ܕܪܩܘܒܠ ܕܝܗ محمد علي ܦܫܐ ܓܘ ܡܨܪܝܢ، ܘܦܐ ܗܘ ܡܢܕܝ ܡܪܐ ܝܠܗ ܡܫܓܥ ܠܗ ܝܥܢܝ ܫܓܥ ܠܗ ܒܪܝܛܢܝ̈ܐ ܠܥܘܬܡܢܝ̈ܐ ܘܐܝܪܢܝ̈ܐ ܩܕ ܦܪܩܝ ܗܘܘ ܡܢ ܐܡܝܪܘܬܐ ܕܣܘܪܢ. ܝܥܢܝ ܒܪܝܛܢܝ̈ܐ ܩܝܡܐ ܝܠܗ ܡܫܓܘܥܐ ܝܠܗ ܕܥܡܐ ܝܠܗ ܩܐ ܥܘܬܡܢܝ̈ܐ ܘܒܪܝܛܢܝ̈ܐ، ܩܐ ܥܘܬܡܢܝ̈ܐ ܦܚܠܬܐ ܘܐܝܪܢܝ̈ܐ ܩܕ ܦܪܩܝ ܗܘܘ ܥܠ ܐܡܝܪܘܬܐ ܕܣܘܪܢ. ܐܦ ܪܘܣܝܐ ܡܪܐ ܐܝܬ ܗܘܐ ܠܗ ܚܕ ܓܪܐ ܓܠܝܐ ܩܕ ܦܪܩܬܐ ܕܐܝܐ ܐܡܝܪܘܬܐ، ܩܝܡܬܐ ܝܠܗ ܡܗܘܝܪܬܐ ܝܠܗ ܠܒܪܝܛܢܝ̈ܐ ܘܥܘܬܡܢܝ̈ܐ ܡܢ ܓܒܐ ܘܡܗܘܝܪܬܐ ܝܠܗ ܠܐܝܪܢܝ̈ܐ ܡܢ ܓܒܐ ܐܚܪܢܐ. ܦܐ ܗܕܟܐ ܐܝܐ ܐܡܝܪܘܬܐ ܕܣܘܪܢ ܦܝܫܐ ܝܠܗ ܙܒܘܢ، ܘܐܘܐ ܦܫܐ ܓܘܪܐ ܡܣܘܦܝ ܠܗ ܠܗ ܓܢܗ ܕܝܗ ܒܫܢܬܐ ܕ1836، ܦܪܩܬܐ ܝܠܗ ܐܝܐ ܐܡܝܪܘܬܐ ܒܫܢܬܐ ܕ1847. ܐܝܡܢ ܝܠܗ ܦܪܩܬܐ؟ ܒܬܪ ܕܝܠܗ ܦܝܫܐ ܩܛܝܪܬܐ ܐܘܝܘܬܐ ܕܐܪܕܪܘܡ ܬܪܝܢܬܐ ܫܢܬܐ ܕ1847 ܕܝܚ ܫܩܝܠܐ ܠܢ ܒܝܢ ܥܘܬܡܢܝ̈ܐ ܘܐܝܪܢܝ̈ܐ. ܝܥܢܝ ܐܝܐ ܩܛܪܬܐ ܕܝܗ ܒܝܠ ܥܘܬܡܢܝ̈ܐ ܘܐܝܪܢܝ̈ܐ ܫܒܝܩܐ ܝܠܗ ܩܕ ܦܪܩܬܐ ܝܠܗ ܐܝܐ ܐܡܝܪܘܬܐ ܕܣܘܪܢ. ܕܐܬܚ ܚܙܚ ܐܝܬܠܢ ܐܪܒܥ ܐܡܝܪܘܬܐ ܒܒܢܝܬܐ. ܐܝܐ ܕܝܠܗ ܚܟܝܡܬܐ ܟܡܐ 200 ܫܢ̈ܐ، ܡܢ 1650 ܗܠ 1850. ܡܪܐ ܝܠܗ ܦܢܝܬܐ ܣܠܝܡܢܝܐ ܫܠܝܡܬܐ ܗܘܐ ܫܠܝܛܘܬܐ ܕܐܡܝܪܘܬܐ ܕܐܪܕܠܢ ܕܥܒܪ. ܝܥܢܝ ܩܕ ܡܪܘܢ ܣܠܝܡܢܝܐ ܗܘܐ تابع ܫܠܛܢܬܐ ܕܐܡܝܪܘܬܐ ܕܐܪܕܠܢ ܕܥܒܪ. ܡܪܐ ܝܠܗ أن الكتاب ܡܣܙܓܪܝ ܩܕ ܐܢܝ ܝܠܗ ܡܫܬܐܣܢ̈ܐ ܕܐܡܝܪܘܬܐ ܒܒܢܝܬܐ ܝܠܗ ܒܘܕܓ ܒܟ ܒܒܐ، ܒܪܘܢܐ ܕܐܢܝ، ܒܪܘܢܐ ܕܐܡܝܪܐ ܥܒܕ ܐܠܒܟ ܡܘܟܪܝܢܝ. ܡܪܐ ܝܠܗ ܡܫܬܐܣܢܐ ܕܐܝܐ ܐܡܝܪܘܬܐ، ܦܐ ܦܝܫܐ ܝܠܗ ܩܪܝܬܐ ܠܫܡܗ ܕܝܗ، ܝܥܢܝ ܦܝܫܐ ܝܠܗ ܩܪܝܬܐ ܫܡܗ ܦܝܫܬܐ ܡܫܘܡܗܬܐ ܒܒܢ ܝܢ ܒܒܐ. ܝܥܢܝ ܦܝܫܐ ܝܠܗ ܡܫܘܡܗܬܐ ܠܐܘܐ ܒܘܕܓ ܒܟ ܒܒܐ، ܠܫܡܗ ܦܝܫܐ ܝܠܗ ܩܪܝܬܐ. ܐܘܐ ܐܡܝܪܐ ܡܪܐ ܝܠܗ، ܒܘܕܓ ܡܨܝܐ ܝܠܗ ܩܕ ܪܒܐ ܦܢܝܬܐ، ܝܥܢܝ ܦܢܝܬܐ ܕܠܓܢ ܡܢ ܫܪܒܬܐ ܕܣܪܙܝ ܘܦܢܝܬܐ ܕܣܝܘܝܠ ܡܢ ܐܡܝܪܘܬܐ ܕܣܘܪܢ، ܘܗܪ ܗܕܟ ܣܠܕܘܣ ܡܢ ܩܙܠܒܫܝ̈ܐ، ܫܪܒܫܝܪ ܡܢ ܐܡܝܪܘܬܐ ܕܐܪܕܠܢ، ܐܢܐ ܟܠܗ مناطق ܡܨܝܐ ܝܠܗ ܥܒܝܕ ܠܗ تابع ܠܫܠܝܛܘܬܐ ܕܝܗ. ܗܪ ܗܕܟ ܡܨܝܐ ܝܠܗ ܩܕ ܡܫܠܛܢ ܠܟܪܟܘܟ، ܕܦܝܫܐ تابع ܠܐܡܝܪܘܬܐ ܕܝܗ. ܒܬܪ ܡܘܬܐ ܕܐܡܝܪܐ ܐܘܐ ܒܘܕܓ ܒܟ ܡܫܬܐܣܢܐ، ܐܢܝ ܠܐ ܫܩܝܠܐ ܠܗ ܫܘܠܛܢܐ ܓܘ ܕܐܝܐ ܐܡܝܪܘܬܐ ܒܒܢܝܬܐ، ܝܗܘܐ ܒܪܘܢܐ ܕܐܚܘܢܗ ܕܝܗ. ܒܣ ܚܙܚ ܬܫܥܝܬܐ ܕܐܗܐ ܐܡܝܪܘܬܐ، ܐܝܡܢ ܓܠܝܐ بوضوح، ܝܥܢܝ ܐܝܡܢ ܝܠܗ ܓܠܝܐ بوضوح، ܐܚܢܝ ܐܡܝܪܢ ܝܠܗ ܦܝܫܐ ܡܫܬܐܣܬܐ 1650. ܐܠܐ بوضوح ܘܫܡܐ ܕܝܗ ܦܝܫܐ ܝܠܗ مشهور ܒܬܪ 36 ܫܢ̈ܐ ܡܢ ܡܫܬܐܣܬܐ ܕܝܗ. ܙܒܢܐ ܕܐܘܐ فقيه أحمد ܕܪܫܡܢܐ، ܟܘܢܝܐ ܒܒܐ، ܘܡܪܐ ܝܠܗ ܐܦ ܗܘ ܝܠܗ ܡܢ ܡܫܬܐܣܢ̈ܐ ܐܚܪ̈ܝܐ ܕܒܝܬܘܬܐ ܕܐܡܝܪܘܬܐ. ܝܥܢܝ ܡܢ ܕܐܢܝ ܡܫܬܐܣܢ̈ܐ ܐܚܪ̈ܝܐ ܕܒܝܬܘܬܐ ܕܐܡܝܪܘܬܐ ܝܗܘܐ ܐܘܐ فقيه أحمد ܕܪܫܡܢܐ، ܝܗܘܐ ܡܘ ܝܗܘܐ ܡܢ ܪ̈ܫܢܐ ܕܫܪ̈ܘܬܐ ܓܘ ܦܢܝܬܐ ܕܒܫܕܪ ܘܡܪܓܐ. ܝܥܢܝ ܐܢܐ مناطق ܒܫܕܪ ܘܡܪܓܐ ܐܘܐ ܝܗܘܐ ܚܕ ܐܢܫܐ ܪܒܐ ܡܫܡܗܐ ܬܡܐ. ܐܝܐ ܡܪܐ ܝܠܗ ܐܦ ܐܝܐ ܐܡܝܪܘܬܐ ܫܩܝܠܬܐ ܝܠܗ أكثر من ذا عاصمة. ܐܡܝܪܢ ܒܘܬ ܐܝܟܢܝܘܬܐ ܣܝܣܝܐ ܘܓܝܣܝܐ. ܡܢܝܗܝ ܕܪܫܡܢܐ ܡܘܬ ܘܩܠܝܐ ܒܓܪܒܐ ܘܩܠܓܘܠܢ ܘܣܠܝܡܢܝܐ، ܝܥܢܝ ܣܠܝܡܢܝܐ، ܐܢܐ ܟܠܗ مناطق ܝܠܗ ܫܒܝܩܐ ܝܠܗ ܩܕ بسبب ظروف ܡܫܚܠܦܝ ܗܘܘ ܠܗ ܟܠ ܥܕܢܐ ܐܝܐ، ܡܨܚ ܕܐܡܪܚ، ܡܫܚܠܦܝ ܗܘܘ ܠܗ ܐܝܐ عاصمة ܕܝܗܝ. ܚܪܬܐ ܡܪܐ ܝܠܗ ܡܫܘܠܛܢܐ ܠܗ ܐܡܝܪܘܬܐ ܡܢܝܢܐ ܓܘܪܐ ܡܢ ܐܡܝܪ̈ܐ. ܚܕܟܡܐ ܡܢܝܗܝ ܝܗܘܘ ܡܨܝܢ̈ܐ، ܡܨܐ ܠܗ ܡܪܘܚܝ ܠܐܡܝܪܘܬܐ، ܗܠ ܐܝܓܗ ܕܡܛܝܐ ܗܘܐ ܠܟܦܪܝ ܘܣܢܓܐ ܘܫܘܢ ܘܟܪܟܘܟ ܡܥܪܒܐ. ܝܥܢܝ ܐܢܐ ܠܡܥܪܒܐ ܡܨܐ ܠܗ ܩܕ ܡܫܠܛܢܝ ܠܐܟܐ، ܗܠ ܟܦܪܝ ܘܣܢܓܐ ܝܢ ܣܢܓܐ ܘܫܘܢ ܘܟܪܟܘܟ. ܘܡܕܢܚܐ ܡܛܝܐ ܝܠܗ ܗܠ ܢܗܪܐ ܕܣܝܪܘܢ، ܝܢ ܐܡܪܚ ܢܗܪܐ ܕܝܠܐ، ܘܬܝܡܢܐ ܚܒܝܫܐ ܝܠܗ ܟܠܗ ܦܢܝܬܐ ܕܒܕܪܐ ܘܓܙܢ، ܘܚܒܝܫ ܠܗ ܡܢ ܓܪܒܝܐ، ܝܥܢܝ ܡܢ ܓܪܒܝܐ ܦܢܝܬܐ ܕܐܪܒܝܠ ܘܙܘܙܥܪܐ، ܩܡ ܫܡܥܝ ܠܗ ܟܬܒ̈ܐ ܐܝܟ ܠܘܢܓܪܝܟ. ܠܘܢܓܪܝܟ ܡܐ ܐܡܪܝ ܗܘܘ؟ ܠܘܢܓܪܝܟ ܐܘܐ ܕܝܗܘܐ ܗܘܐ، ܝܢ ܫܡܐ ܕܝܗ ܝܠܗ Mister Stephen Hemsley ܠܘܢܓܪܝܟ، ܝܠܗ كاتب وحاكم عسكري، ܐܝܬ ܠܗ ܚܕ ܟܬܒܐ ܪܒܐ مشهور ܝܠܗ أربع قرون من تاريخ العراق الحديث. ܐܝܬ ܠܗ ܚܕ ܟܬܒܐ ܝܠܗ أربع قرون من تاريخ العراق الحديث. ܗܪ ܗܕܟ ܐܝܬ ܠܗ ܚܕ ܟܬܒܐ ܐܚܪܢܐ ܝܠܗ تاريخ العراق المعاصر. ܐܘܐ ܠܘܢܓܪܝܟ ܕܐܡܝܪܢ ܕܝܗܘܐ ܗܘܐ ܚܕ كاتب وحاكم عسكري، ܐܬܝܐ ܝܠܗ ܡܨܘܬܐ ܝܠܗ ܡܕܡܘܝܐ ܝܠܗ ܗܘܐ ܠܗ ܐܝܐ ܐܡܝܪܘܬܐ ܒܒܢܝܬܐ ܓܘ ܟܬܒܐ ܕܝܗ، ܐܡܪܐ ܝܠܗ ܝܗܘܐ ܗܘܐ الإمبراطورية البابانية. ܐܡܝܪܢ ܡܢ ܠܐܡܝܪܘܬܐ ܕܐܝܐ ܒܒܢ ܝܬܝܪ ܡܢ 200 ܫܢ̈ܐ، ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܓܠܝܐ ܓܘ ܦܢܝܬܐ، ܩܕ ܩܝܡܐ ܝܠܗ، ܥܒܝܪܐ ܝܠܗ ܓܘ ܩܪܒܐ ܥܡ ܦܪ̈ܣܝܐ، ܝܥܢܝ ܥܡ ܐܝܪ̈ܢܝܐ ܘܥܡ مماليك، ܘܕܗܘܐ تابع ܠܫܠܛܢܬܐ ܥܘܬܡܢܝܬܐ. ܘܚܕܟܡܐ ܓܗ̈ܐ ܐܡܪܐ ܝܠܗ ܩܪܒܐ ܙܝܕܐ ܗܘܐ ܩܫܝܘܬܐ ܓܘ ܕܐܝܐ، ܘܗܪ ܗܕܟ ܗܘܝܐ ܗܘܐ ܪܒܐ ܓܗ̈ܐ ܐܡܪܚ ܗܘܐ ܠܗ ܗܘܝܐ ܗܘܐ صراعات داخلية ܬܡܐ ܒܝܠܝܗܝ. ܐܡܪܐ ܝܠܗ ܫܘܦܐ ܣܬܪܬܝܓܝܐ ܕܐܝܐ ܐܡܝܪܘܬܐ، ܡܘܥܒܕ ܠܗ ܩܕ ܐܢܐ ܬܪܝ ܚܝܠ̈ܐ، ܝܥܢܝ ܥܘܬܡܢܝ̈ܐ ܘܐܝܪ̈ܢܝܐ، ܠܐ ܫܒܩܝ ܠܗ ܩܕ ܚܝܝ ܒܫܝܢܐ. ܣܒܒ ܝܗܘܐ ܥܒܕܐ طمع، ܝܗܘܐ ܚܝܪܐ ܠܐ ܚܕܐ ܚܝܪܬܐ ܡܨܬ ܐܡܪܚ خاص، ܝܗܘܐ ܒܛܡܥܐ ܒܕܐܝܐ ܐܡܝܪܘܬܐ. ܚܕܟܡܐ ܡܢ ܐܡܝܪ̈ܐ ܒܐܡܪܐ ܝܠܗ ܐܝܬ ܗܘܐ ܠܗ ܢܝܫܐ ܘܣܒܪܐ، ܝܥܢܝ ܐܝܬ ܗܘܐ ܠܗ ܚܕ أمل ܩܕ ܘܪܓܫܬܐ ܐܘܡܬܢܝܬܐ ܒܥܝ ܗܘܐ ܩܕ ܐܝܐ ܐܡܝܪܘܬܐ ܕܒܒܢ ܬܗܘܐ ܗܘܐ ܠܗ ܚܕ استقلال ذاتي. ܡܢ ܕܐܢܝ ܐܝܬ ܗܘܐ ܠܢ ܝܗܘܐ ܦܠܚܝܬ̈ܐ، ܕܐܢܝ ܣܠܝܡܢ ܒܒܐ ܓܘܪܐ ܟܬܒܐ ܠܗ ܡܘܕܝ ܒܥܐ ܠܗ ܐܘܐ ܩܕ ܡܬܪܨ ܗܘܐ ܚܕ كيان كردي مستقل، ܝܢ ܡܬܪܨ ܗܘܐ ܚܕ ܟܝܢܐ ܩܘܪܕܝܐ ܫܠܝܛ ܒܝܬܐ. ܒܐܡܪܐ ܝܠܗ ܒܘܬ ܐܗܐ، ܝܥܢܝ ܒܘܬ ܐܗܐ ܐܢܐ، ܝܥܢܝ ܠܐܢܐ ܬܚܡܢܝܬ̈ܐ، ܒܐܡܪܐ ܝܠܗ ܩܕ ܐܝܪ̈ܢܝܐ، ܒܘܬ ܐܗܐ ܥܘܬܡܢܝ̈ܐ ܥܡ ܐܝܪ̈ܢܝܐ، ܐܟܐ ܥܘܬܡܢܝ̈ܐ ܝܠܗ ܥܡ ܐܝܪ̈ܢܝܐ ܣܒܒ ܚܝܘ ܒܢܩܝܦܘܬܐ ܐܢ ܡܨܝ ܠܗ ܡܫܠܡܬܐ. ܝܥܢܝ ܒܐܡܪܐ ܝܠܗ ܡܨܝ ܠܗ، ܝܥܢܝ ܥܒܕܝ ܗܘܘ هجوم دائما ܠܐܘܐ ܣܠܝܡܢ ܒܒܐ ܓܘܪܐ ܘܠܐ ܡܫܠ ܗܠ ܓܕ ܝܠܗ ܡܨܝ ܩܕ ܫܢܬ 1609 ܦܝܫܐ ܝܠܗ تابع ܕܐܢܐ ܬܪܬܝ دول. ܚܠܨ ܐܒܪܗܝܡ ܦܫܐ ܒܒܢܝܐ، ܐܦ ܗܘ ܝܗܘܐ ܛܘܦܣܐ ܐܚܪܢܐ ܠܐܗܐ ܐܡܝܪܘܬܐ، ܝܗܘܐ ܡܢ ܐܡܝܪ̈ܐ ܡܨܝܢ̈ܐ. ܐܘܐ ܐܒܪܗܝܡ ܦܫܐ ܒܫܢܬܐ ܕ1784، ܘܝܠܗ مهم ܘܐܝܬ ܠܗ أهمية ܪܒܐ ܓܘܪܬܐ، ܬܡܘ ܣܒܒ ܐܘܐ ܝܠܗ ܩܝܡܐ ܡܘܬܒܐ ܐܡܪܚ حجر الأساس ܩܐ ܒܢܝܬܐ ܕܡܕܝܢܬܐ ܕܣܠܝܡܢܝܐ. ܝܥܢܝ 1784 ܩܝܡܐ ܝܠܗ ܐܘܐ ܐܒܪܗܝܡ ܦܫܐ ܒܒܢܝܐ، ܡܬܘܒܐ ܝܠܗ حجر الأساس ܩܐ ܒܢܝܬܐ ܕܡܕܝܢܬܐ ܕܣܠܝܡܢܝܐ، ܘܡܡܐ ܡܚܡܘܕ ܦܫܐ ܩܝܡܐ ܗܘܐ، ܝܥܢܝ ܡܡܐ ܕܐܘܐ ܐܒܪܗܝܡ ܦܫܐ، ܡܚܡܘܕ ܦܫܐ، ܩܝܡܐ ܗܘܐ ܡܛܘܪܣܐ ܗܘܐ ܪܒܐ ܫܘܬܐܣ̈ܐ، ܝܥܢܝ ܪܒܐ مؤسسات الإدارية ܓܘ ܣܠܝܡܢܝܐ. ܘܒܢܐ ܠܗ ܒܐܡܪܐ ܝܠܗ ܡܙܓ ܠܗ، ܝܥܢܝ ܒܢܝܐ ܠܗ مساجد، ܒܢܝܐ ܠܗ ܐܡܪܚ الحمامات، ܒܢܝܐ ܠܗ ܫܘܩ̈ܐ. ܗܪ ܗܕܟ ܒܐܡܪܐ ܝܠܗ ܪܒܐ ܡܢ ܒܬ̈ܐ ܕܐܢܫ̈ܐ، ܝܥܢܝ ܙܒܝܢܐ ܝܠܗ ܪܒܐ ܒܬ̈ܐ ܥܒܝܕ ܠܗ ܡܚ دوائر الحكومية. ܘܫܘܡܗ ܠܗ ܐܒܪܗܝܡ ܦܫܐ ܡܕܝܢܬܐ ܚܕܬܐ. ܡܘܕܝ ܝܠܗ ܩܪܝܐ ܠܗ ܫܡܐ ܕܣܠܝܡܢܝܐ؟ ܒܐܡܪܐ ܝܠܗ ܫܘܡܗ ܠܗ ܒܫܡܐ ܕܒܪܘܢܗ ܣܠܝܡܢ ܦܫܐ. ܘأمير عبد الرحمن ܦܫܐ ܒܒܢܝܐ، ܐܘܐ ܝܠܗ عبد الرحمن ܦܫܐ ܒܒܢܝܐ، ܐܘܐ ܝܠܗ ܫܟܠܐ ܕܝܗ، ܝܗܘܐ ܐܦ ܗܘ ܡܢ ܕܐܢܝ ܐܡܝܪ̈ܐ ܪܒܐ ܡܫܡܗ̈ܐ ܓܘ ܕܐܝܐ ܐܡܝܪܘܬܐ ܒܒܢܝܬܐ. ܒܐܡܪܐ ܝܗܘܐ ܡܫܘܡܗܐ ܒܗܘܢܐ ܘܡܨܝܬܐ، ܝܥܢܝ ܒܐܡܪܚ ܝܗܘܐ ذكي، ܐܝܬ ܗܘܐ ܠܗ قدرة، ܝܗܘܐ ܡܗܝܪܐ ܥܠ ܫܠܛܢܬܐ ܠܐܝܐ، ܓܘ ܕܐܝܐ ܐܡܦܪܛܘܪܘܬܐ ܒܒܢܝܬܐ ܝܢ ܐܡܝܪܘܬܐ ܒܒܢܝܬܐ. ܚܪܬܐ ܝܥܢܝ ܒܐܡܪܐ ܝܠܗ ܐܘܐ ܡܬܚܐ ܕܫܘܠܛܢܐ ܕܐܘܐ عبد الرحمن ܦܫܐ ܒܒܢܝܐ ܝܗܘܐ 23 ܫܢ̈ܐ، ܘܚܪܬܐ ܒܬܪ ܕܝܗ ܐܬܝܐ ܝܠܗ ܚܕ ܐܡܝܪܐ ܐܚܪܢܐ ܝܗܘܐ ܣܠܝܡܢ ܦܫܐ ܒܒܢܝܐ، ܐܘܐ ܫܩܝܠ ܠܗ ܒܐܡܪܐ ܝܠܗ ܫܘܠܛܢܐ ܡܢ ܒܬܪ عبد الرحمن ܦܫܐ ܒܒܢܝܐ. ܐܦ ܗܘ ܡܬܚܐ ܕܫܘܠܛܢܐ ܕܝܗ ܝܗܘܐ ܫܠܝܐ، ܝܥܢܝ ܐܝܬ ܒܪܒܐ ܫܠܡܐ ܘܝܕܥ ܪܒܐ ܥܒܝܘܬܐ ܘܝܕܥ ܫܝܢܐ، ܡܢ ܫܝܢܐ ܝܗܘܐ ܡܕܝܢܬܐ ܒܗܦܟܐ ܕܡܐ ܕܝܗܘܐ ܒܙܒܢܐ ܕܩܕܡ ܡܢܗ ܥܒܝܪܐ ܡܢ ܩܪܒܐ ܕܪܩܘܒܠ ܥܘܬܡܢܝ̈ܐ ܘܐܝܪ̈ܢܝܐ. ܝܥܢܝ ܐܘܐ ܠܐ ܝܠܗ ܥܒܝܕܐ ܩܪܒܐ ܕܪܩܘܒܠ، ܣܠܝܡܢ ܦܫܐ ܒܒܢܝܐ ܠܐ ܝܠܗ ܥܒܝܕܐ ܩܪܒܐ ܕܪܩܘܒܠ ܥܘܬܡܢܝ̈ܐ ܘܐܝܪ̈ܢܝܐ. ܦܐ ܐܘܐ ܡܢܕܝ ܡܥܒܕ ܠܗ ܠܡܢܬܝܬܐ ܕܡܕܝܢܝܘܬܐ ܒܙܒܢܐ، ܝܥܢܝ حضارة ܓܘ ܕܐܢܝ ܕܝܠܗ ܡܘܢܬܬܐ خاصة ܡܢ 1831 ܗܠ 1838، ܕܐܢܝ ܕܝܠܗ ܡܫܘܠܛܢܐ ܓܘܗ، ܐܝ ܚܙܝܐ ܝܠܗ ܚܕ ܫܘܫܛܐ ܡܕܝܢܝܐ، ܚܙܝܐ ܝܠܗ ܚܕ تطور المدني، ܘܗܠ ܐܕܝܘܡ ܒܐܡܪܐ ܝܠܗ ܩܘܪܕܝܐ ܫܩܠܝ ܫܘܗܪܐ ܐܒܗ. ܕܐܬ ܚܙܚ ܡܘܕܝ ܗܘܐ، ܡܘܕܝ ܐܢ ܢܘܩܙ̈ܐ ܒܘܫ ܐܢܢܩܝܐ ܓܘ ܕܐܘܐ ܛܘܘܪܐ ܡܕܝܢܝܐ ܕܝܠܗ ܚܙܝܬܐ ܠܗ ܐܡܝܪܘܬܐ ܒܒܢܝܬܐ ܒܙܒܢܐ ܕܐܘܐ ܣܠܝܡܢ ܦܫܐ ܒܒܢܝܐ. ܡܢܕܝ ܩܕܡܝܐ، ܗܘܝܐ ܝܠܗ ܛܘܘܪܐ ܓܘ ܓܒܐ ܩܢܘܡܝܐ. ܡܢܕܝ ܬܪܝ، ܗܘܝܐ ܝܠܗ ܛܘܘܪܐ ܡܢ ܓܒܐ ܕܡܘܠܦܬܐ، ܝܥܢܝ ܩܝܡܐ ܝܠܗ ܡܠܘܦܐ ܓܘ مدارس، ܓܘ أماكن دينية. ܗܪ ܗܕܟ ܒܐܡܪܐ ܝܠܗ ܓܠܝܐ ܝܠܗ ܐܡܢܐ ܩܘܪܕܝܐ، ܝܥܢܝ فن الكردي ܝܠܗ ܓܠܝܐ ܘܡܢܬܘܝܐ. ܗܪ ܗܕܟ ܓܠܝܐ ܝܠܗ ܐܝܐ ܐܘܪܚܐ، ܐܘܪ̈ܚܬܐ ܬܘܕܝܬܢܝ̈ܐ، ܐܝܟ ܡܘܕܝ؟ ܐܝܟ ܐܘܪܚܐ ܢܩܫܒܢܕܝܬܐ ܘܩܕܪܝܬܐ. ܐܢܝ ܝܠܗ ܚܕܟܡܐ ܐܘܪ̈ܚܬܐ ܬܘܕܝܬܢܝ̈ܐ، ܠܐ ܒܥܝܚ ܕܥܒܪܚ بالتفصيل ܡܨܘܬܚ ܒܣܐ، ܐܢܐ ܝܠܗ ܚܕܟܡܐ طرق ܝܢ ܚܕܟܡܐ ܐܘܪ̈ܚܬܐ ܫܩܠܝ ܠܗ ܟܠ ܚܕ ܝܢ ܢܩܫܒܢܕܝܐ ܘܩܕܪܝܬܐ، ܘܝܠܗ ܡܐܟ ܕܐܡܪܚ ܡܐܟ ܟܠ ܚܕ ܡܐܟ مذهب، ܘܐܝܬ ܠܗ ܚܕܟܡܐ ܐܘܪ̈ܚܬܐ، ܝܥܢܝ ܓܘ ܬܘܕܝܬܐ ܝܠܗ ܦܪܝܫܐ ܡܢ ܕܐܢܝ ܐܚܪ̈ܢܐ. ܗܪ ܗܕܟ ܓܠܝܐ ܝܠܗ ܫܒܝܠܐ ܣܦܪܝܐ ܟܠܣܝܟܝܐ، ܝܥܢܝ ܗܘܝܐ ܝܠܗ ܐܘܐ ܐܡܪܚ ܫܒܝܠܐ ܐܘܪܚܐ ܣܦܪܝܬܐ ܟܠܣܝܟܝܬܐ ܒܡܘ؟ ܒܠܥܙܐ ܕܓܪܡܢܓܝ ܡܨܥܝܐ. ܒܐܡܪܐ ܣܦܪܝܘܬܐ ܩܘܪܕܝܬܐ ܝܗܘܐ ܡܫܡܗܐ ܫܘܓܠܠܐ ܕܐܡܝܪܘܬܐ ܕܒܒܢ ܡܪܕܘܬܢܝܬܐ. ܝܥܢܝ ܩܝܡܐ ܝܠܗ ܐܘ ܥܒܕܐ اهتمام بأدب الكردي، خاصة ܐܝܐ ܐܡܝܪܘܬܐ ܒܒܢܝܬܐ ܝܠܗ ܦܝܫܐ ܪܒܐ ܡܪܕܢܬܐ بسبب ܕܐܢܐ ܦܘܠܚܢ̈ܐ ܕܝܠܗ ܩܝܡܐ ܒܝܗܝ. ܕܐܬܚ ܚܙܚ ܐܝܬ ܗܘܐ ܠܢ ܚܕ ܐܡܝܪܐ ܐܚܪܢܐ ܝܗܘܐ ܐܚܡܕ ܦܫܐ. ܐܘܐ ܐܚܡܕ ܦܫܐ ܝܗܘܐ ܐܡܝܪܐ ܐܚܪܝܐ ܡܢ ܕܐܗܐ ܐܡܝܪܘܬܐ. ܝܥܢܝ ܐܡܝܪܐ ܐܚܪܝܐ ܡܢ ܕܐܝܐ ܐܡܝܪܘܬܐ ܝܗܘܐ ܐܡܝܪܐ ܦܫܐ. ܝܗܘܐ ܐܦ ܗܘ ܡܢ ܐܡܝܪ̈ܐ ܕܐܝܬ ܗܘܐ ܠܗ استقلال ذاتي، ܗܡܫܐ ܡܚܦܛܘܢܐ ܝܗܘܐ ܩܕ ܗܘܐ ܗܘܐ ܠܗ ܫܠܝܛܘܬܐ ܒܝܕ. ܐܦ ܗܘ ܒܐܡܪܐ ܝܗܘܐ ܦܠܫܐ، ܝܗܘܐ ܠܒܝܒܐ، ܝܗܘܐ ܡܨܝܢܐ، ܝܗܘܐ ܗܘܢܢܐ، ܝܗܘܐ ܡܪܕܢܐ. ܒܣ ܐܘܐ ܐܚܡܕ ܦܫܐ ܒܐܡܪܐ ܝܗܘܐ ܒܐܣܘܪ̈ܐ ܠܐ ܛܒ̈ܐ ܥܡ ܥܘܬܡܢܝ̈ܐ، ܐܦ ܥܡ ܐܝܪ̈ܢܝܐ. ܬܡܘܕܝ؟ ܣܒܒ ܒܐܡܪܐ ܝܠܗ ܐܢܐ ܝܗܘܐ ܦܠܚܐ، ܝܗܘܐ ܡܓܪܘܒܐ ܩܕ، ܝܥܢܝ ܡܢܦܠܝ ܗܘܐ ܠܗ. ܐܘ ܒܓܢܗ ܕܝܗ، ܐܘ ܐܚܡܕ ܦܫܐ ܝܗܘܐ ܦܠܚܐ ܩܕ ܗܘܐ ܗܘܐ ܠܗ استقلال، ܘܐܢܐ ܣܩܕܐ ܡܢܗ، ܝܥܢܝ ܗܡܫܐ ܥܒܕܐ مؤامرات ܕܪܩܘܒܠ ܕܝܗ، ܒܥܝ ܗܘܐ ܡܢܦܠܝ ܗܘܐ ܠܗ ܣܒܒ خاصة ܥܘܬܡܢܝ̈ܐ ܒܐܡܪܐ ܝܠܗ ܚܫܒܝ ܗܘܐ ܠܗ ܟܘܪܕܣܬܢ ܝܠܗ ܡܢ ܡܘܠܟܢܐ ܕܝܗ. فܐܢܐ ܨܘܒܝܬ̈ܐ، ܝܥܢܝ ܐܢܐ توجيهات ܥܘܬܡܢܝ̈ܐ ܘܐܝܪ̈ܢܝܐ ܠܐܗܐ ܐܡܝܪܐ ܝܗܘܐ ܦܘܕܐ، ܟܕ ܒܐܡܪܐ ܝܠܗ ܠܐ ܝܠܗ ܡܘܫܡܥܐ ܠܐ ܠܐܝܪ̈ܢܝܐ ܘܠܐ ܠܥܘܬܡܢܝ̈ܐ، ܘܗܡܫܐ ܟܠܐ ܗܘܐ ܕܪܩܘܒܠ ܕܝܗ، ܘܗܠ ܐܝܓܗ ܕܝܠܗ ܩܝܡܐ ܡܗܙܘܪܐ ܚܕ جيش ܒܥܝ ܣܦܚܝ ܗܘܐ ܥܠ ܐܡܝܪܘܬܐ ܕܝܗ. ܘܒܙܒܢܐ ܕܐܘܐ ܐܚܡܕ ܦܫܐ ܒܒܢܝܐ، ܡܘܢܬܐ ܠܗ، ܒܙܒܢܐ ܕܐܘܐ ܐܚܡܕ ܦܫܐ ܒܒܢܝܐ، ܡܘܢܬܐ ܠܗ ܡܕܝܢܝܘܬܐ ܒܐܡܝܪܘܬܐ، ܝܥܢܝ ܐܡܝܪܘܬܐ ܡܢܬܝܬܐ ܪܘܝܚܬܐ. ܬܡܘܕܝ؟ ܒܐܡܪܐ ܝܠܗ ܣܒܒ ܡܓܪܘܒܐ ܝܗܘܐ ܐܡܝܪܐ. ܡܘܕܝ ܡܓܪܘܒܐ؟ ܒܥܐ ܗܘܐ ܐܢܫ̈ܐ ܕܥܒܕ ܗܘܐ ܠܗ، ܡܓܪܘܒܐ ܝܗܘܐ ܩܕ ܐܢܫ̈ܐ ܕܥܒܕ ܗܘܐ ܠܗ ܚܕܟܡܐ ܐܢܫ̈ܐ مثقفين. ܡܘܢܬܐ ܠܗ ܡܪܕܢܬܐ ܕܐܢܫ̈ܐ، ܝܥܢܝ ܒܥܐ ܐܢܫ̈ܐ ܦܝܫܝ ܠܗܘܢ مثقفين، ܒܢܝܐ ܝܗܘܐ ܪܒܐ ܡܢ مساجد، ܒܢܝܐ ܝܗܘܐ ܪܒܐ ܐܡܪܚ ܐܢܐ قلايل دينية، ܡܠܘܦܐ ܝܠܗ ܩܕ ܪܒܐ شباب، ܗܪ ܗܕܟ ܡܛܪܘܣܐ ܝܠܗ ܚܕ ܒܝܬ ܐܪܟܐ ܡܫܡܗܐ. ܡܘܕܝ ܦܝܫܐ ܩܪܝܐ؟ ܦܝܫܐ ܩܪܝܐ ܒܝܬ ܐܪܟܐ ܒܒܢܝܬܐ. ܐܝܐ ܒܝܬ ܐܪܟܐ ܒܒܢܝܬܐ ܩܝܡܐ ܝܠܗ ܡܫܬܐܣܠܗ ܝܠܗ ܐܘܐ ܐܚܡܕ ܦܫܐ. ܝܠܗ مهم ܩܕ ܡܨܝܐ ܝܠܗ ܡܫܬܐܣ ܠܐܝܐ، ܐܡܝܪܢ ܩܕ ܒܝܬ ܐܪܟܐ ܒܒܢܝܬܐ. ܗܪ ܗܕܟ ܐܟܐ، ܝܥܢܝ ܐܚܡܕ ܦܫܐ ܒܐܡܪܐ ܝܗܘܐ متأثر ܒܝܘܪܘܦܢܝ̈ܐ ܘجيش ܕܝܗ ܝܠܗ ܡܘܬܝܐ ܬܘܩܢ̈ܐ ܚܕܬ̈ܐ ܡܢ ܙܝܢܐ، ܐܦ ܠܒܘܫܐ ܕܓܝܣܐ ܕܝܗ ܕܝܠܢܝܐ ܡܕܡܘܝܐ ܠܠܒܘܫܐ ܝܘܪܘܦܢܝܐ. ܗܪ ܗܕܟ ܐܝܬ ܗܘܐ ܠܗ 25000 ܕܚܫ̈ܐ ܥܡ ܓܘ ܓܝܣܐ ܕܐܡܝܪܘܬܐ ܕܝܗ. ܘܗܪ ܗܕܟ ܒܐܡܪܐ ܝܠܗ ܐܘܐ ܝܗܘܐ ܡܗܘܙܪܐ ܚܕ جيش، ܝܥܢܝ ܐܘܐ ܪܝܫܐ ܝܗܘܐ ܒܩܢܛܐ ܕܥܘܬܡܢܝ̈ܐ ܘܐܝܪ̈ܢܝܐ، ܐܝ ܥܕܢܐ ܕܥܒܕܝ ܗܘܐ ܣܦܚܬܐ ܐܠܗ. ܘܗܪ ܗܕܟ ܒܐܡܪܐ ܝܠܗ ܐܡܝܢܝܐ ܐܝܪ̈ܢܝܐ ܘܥܘܬܡܢܝ̈ܐ ܥܒܪܝ ܗܘܘ ܓܘ قضايا الداخلية ܕܐܝܐ ܐܡܝܪܘܬܐ. فܐܘܐ ܡܢܕܝ ܝܠܗ ܡܓܪܘܒܐ ܗܘܝܐ ܩܕ ܗܘܐ ܚܘܠܦܐ ܓܘܝܐ ܓܘ ܒܝܬܘܬܐ ܕܒܒܢ، ܐܘܐ ܝܗܘܐ نقطة ܝܠܗ ܡܥܒܕܐ ܩܕ ܢܦܠܝ ܐܢܐ. فܚܕ ܡܢ رحالة ܟܠܘܕܝܘܣ ܓܝܡܣ ܪܝܟ ܡܘܕܝ ܐܡܪ؟ ܝܥܢܝ ܦܚܠܬܐ، ܐܘܐ ܐܡܝܪܐ ܒܒܢܝܐ ܐܚܡܕ ܦܫܐ ܡܨܘܘܬܐ ܝܠܗ، ܒܐܡܪܐ ܝܠܗ، ܝܥܢܝ ܡܨܚ ܕܐܡܪܚ ܫܟܝܐ ܝܠܗ ܠܚܕ ܡܢ ܕܐܢܐ ܚܙܘܩ̈ܐ، ܝܥܢܝ رحالة ܟܠܘܕܝܘܣ ܓܝܡܣ ܪܝܟ ܕܝܗܘܐ ܟܣܠܗ، ܒܐܡܪܐ ܝܠܗ ܐܚܢܝ ܝܘܚ ܦܝܫܐ ضحية الخلاف الداخلي ܒܝܠܢܝ. ܒܐܡܪܐ ܐܢ ܠܐ ܗܘܚ ܗܘܐ، ܐܢ ܠܐ ܗܘܐ خلاف داخلي ܒܝܠܢܝ، ܠܐ ܐܝܪ̈ܢܝܐ ܘܠܐ ܥܘܬܡܢܝ̈ܐ ܡܨܝ ܗܘܘ ܕܥܒܕܝ ܗܘܘ استغلال فرصة. ܘܐܡܝܪܢ ܐܚܢܝ خاصة ܓܘ شرق ܗܡܫܐ ܡܚܝܠܘܬܢ ܙܒܘܢܘܬܢ ܝܠܗ ܓܘ ܒܝܠܢܝ، ܝܠܗ ܚܘܠܦܐ ܓܘܝܐ ܒܝܠܢܝ، ܐܢ ܐܢܝ ܥܡܐ ܡܢ ܥܡܐ ܕܗܘܚ. ܘܚܘܠܦܐ ܩܪܒܐ ܒܐܡܪܐ ܗܘܝܐ ܒܝܠ ܐܡܝܪ̈ܝܬܐ ܩܘܪ̈ܕܝܐ ܫܒܒ̈ܐ، ܝܥܢܝ ܐܢܐ ܐܝܬ ܗܘܐ ܠܗ خلافات ܡܢ ܐܡܝܪܘܬܐ ܕܣܘܪܢ، فܐܢܐ ܡܓܪܐ ܠܗ ܡܓܒ ܚܝܕܝ ܗܘܐ ܗܘܐ ܚܝܠܢ̈ܐ، ܐܢܐ ܗܡܫܐ ܗܘܐ ܠܒܫܐ ܓܘ ܪܫܐ ܕܚܕܕܐ. ܗܪ ܗܕܟ ܒܐܡܪܐ ܝܠܗ ܟܕ ܐܝܐ سياسة ܩܢܛܪܘܢܝܬܐ ܕܥܒܕܢܘܬܐ ܥܘܬܡܢܝܬܐ. ܚܙܚ ܐܟܐ ܡܢ ܥܒܘܕ̈ܐ ܐܚܪ̈ܢܐ، ܝܥܢܝ ܡܦܠܬܐ ܕܐܝܐ ܝܗܘܐ ܡܘܕܝ؟ ܡܘܦܠܚܐ ܝܠܗ السياسة المركزية. ܡܘܕܝ ܝܠܗ السياسة المركزية؟ ܩܕ ܟܠ ܐܩܠܝܡܐ، ܟܠ ܦܢܝܬܐ ܐܣܪܝ ܗܘܘ ܠܗ بعاصمة ܓܘ ܐܣܛܢܒܘܠ. ܘܐܝܡܢ ܡܫܘܪܝܬܐ ܐܝܐ سياسة ܩܢܛܪܘܢܝܬܐ ܕܥܒܕܢܘܬܐ ܥܘܬܡܢܝܬܐ؟ ܒܙܒܢܐ ܕܫܠܝܛܐ ܡܚܡܘܕ ܬܪܝܢܐ. ܒܙܒܢܐ ܕܫܠܝܛܐ ܝܠܗ ܡܚܘܡܕ، ܝܠܗ ܡܚܡܘܕ ܬܪܝܢܐ. ܘܒܢ ܥܒܘܕ̈ܐ ܪ̈ܫܝܐ ܐܡܝܪܢ ܦܠܚܬܐ ܕܐܗܐ ܐܡܝܪܘܬܐ ܝܗܘܐ خاصة، ܝܢ ܦܠܬܐ ܕܐܝܐ ܐܡܝܪܘܬܐ ܝܗܘܐ ܐܒܝܘܬܐ ܕܐܪܕܪܡ ܬܪܝܢܐ ܬܐ ܫܢܬܐ ܕ1847. ܐܝܬܠܢ ܚܡܫܐ، ܐܝܬܠܢ ܐܡܝܪܘܬܐ ܒܘܬܢܝܬܐ. ܐܝܐ ܐܡܝܪܘܬܐ ܐܝܟܐ ܝܠܗ ܦܝܫܐ ܡܫܘܬܐܣܬܐ؟ ܦܝܫܐ ܝܠܗ ܡܫܘܬܐܣܬܐ ܓܘ منطقة جزيرة البوتان، ܝܢ ܐܡܪܚ منطقة الجزيرة، ܥܠ ܐܝܕܬܐ ܕܡܢܝ؟ ܥܠ ܐܝܕܬܐ ܕܐܡܝܪܐ عبد العزيز. ܐܡܪܐ ܝܠܗ ܦܚܠܬܐ، ܐܝܐ ܐܡܝܪܘܬܐ ܪܒܐ ܓܗ̈ܐ ܩܪܝ ܠܗ ܒܫܡܐ ܕعزيزان ܝܢ عزيزة، ܝܢ ܐܡܪܝ ܠܗ إمارة البوتي ܝܢ ܒܘܚܬܝ، ܣܒܒ ܫܪܒܬܐ ܕܒܘܬܝ ܝܢ ܒܘܚܬܝ ܗܘܐ ܚܕܐ عشيرة ܩܘܪܕܝܬܐ أصيلة ܚܝܐ ܗܘܐ ܓܘ ܕܐܝܐ ܦܢܝܬܐ ܕܒܘܬܢ. ܐܡܪܐ ܝܠܗ ܗܕܡܐ ܕܝܗ، ܝܥܢܝ ܓܒܪܐ ܕܝܗ ܝܗܘܐ ܚܕܟܡܐ ܗܕܡ̈ܐ ܠܒܝܒ̈ܐ، ܦܠܫ̈ܐ ܝܗܘܐ، ܟܠܗ ܒܚܕ ܩܠܐ ܘܚܕ ܨܕܪܐ ܟܠܝ ܗܘܘ ܕܪܘܚܐ ܩܕ ܦܪܣܐ ܗܘܐ، ܝܥܢܝ ܐܡܪܐ ܦܪܝܣ ܠܗ ܡܫܡܗܘܬܝܗܝ، ܦܝܫ ܠܗ مشهورين ܓܘ ܟܘܪܕܣܬܢ. ܐܢ ܐܬܚ ܚܙܚ ܐܡܪܐ ܝܠܗ ܡܫܘܠܛܢܐ ܠܗ ܐܝܐ ܐܡܝܪܘܬܐ ܚܕܟܡܐ ܐܡܝܪ̈ܐ ܡܨܝܢ̈ܐ، ܡܢ ܕܐܢܝ ܐܡܝܪ̈ܐ ܐܢܝ ܗܘܐ ܒܕܪܚܢ ܦܫܐ. ܝܗܘܐ ܫܩܝܠܐ ܠܫܠܝܛܘܬܐ ܐܝܡܢ؟ ܫܢܬܐ ܕ1821. ܘܟܡܐ ܗܘܐ عمر ܕܝܗ؟ ܝܗܘܐ عمر ܕܝܗ 18 ܫܢ̈ܐ، ܦܝܫܐ ܝܠܗ ܫܠܝܛܐ ܓܘ ܐܡܝܪܘܬܐ ܕܒܘܬܢ. ܐܡܪܐ ܝܠܗ ܒܝܗ ܝܠܗ ܐܘܐ ܫܠܝܛܐ ܥܘܬܡܢܝܐ ܡܚܡܘܕ ܬܪܝܢܐ، ܫܩܝܠ ܠܗ ܫܘܠܛܢܐ ܒܫܢܬܐ ܕ1828. ܝܥܢܝ ܐܘܐ ܡܚܡܘܕ ܬܪܝܢܐ ܦܝܫܐ ܝܠܗ ܫܠܝܛܐ ܓܘ ܚܕܢܘܬܐ ܥܘܬܡܢܝܬܐ 1828. ܐܡܪܐ ܝܠܗ ܒܝܗ ܝܠܗ ܩܕ ܡܣܬܬ ܗܘܐ ܠܗ ܫܘܠܛܢܐ ܕܝܗ، ܝܥܢܝ ܐܟܐ ܓܘ ܕܐܝܐ ܐܡܝܪܘܬܐ، ܘܦܠܛܐ ܐܣܝܐ ܢܣܩ ܠܗ ܡܒܨܪܬܐ ܕܐܡܝܪܘܬܐ ܩܘܪܕܝܐ. ܝܥܢܝ ܐܝܓܗ ܕܝܠܗ ܐܬܝܐ ܗܘܐ ܡܚܡܘܕ ܦܫܐ ܡܨܝܐ ܝܠܗ ܩܕ ܐܢܐ ܐܡܝܪܘܝܬܐ ܩܘܪܕܝܐ ܡܒܨܪܐ ܒܐܣܟܡܐ ܦܪܝܫܐ. ܘܐܡܪܐ ܠܐ ܝܠܗ ܦܝܫܐ ܡܢ ܕܐܢܐ ܐܡܝܪܘܝܬܐ ܚܝܠܢ̈ܐ، ܐܝܟ ܐܡܝܪܘܬܐ ܒܒܢܝܬܐ، ܐܡܝܪܘܬܐ ܒܘܬܢܝܬܐ، ܦܪܝܫܐ. ܝܥܢܝ ܐܡܪܐ ܝܠܗ ܐܝܓܗ ܕܝܠܗ ܐܬܝܐ ܡܚܡܘܕ ܦܫܐ، ܡܚܡܘܕ ܡܦܚܠܬܐ ܬܪܝܢܐ، ܟܠ ܐܢܐ ܐܡܝܪܘܝܬܐ ܥܒܝܕܐ ܠܗ ܙܒܘܢ. ܠܫܐ ܦܝܫܐ ܚܕܐ ܐܡܝܪܘܬܐ ܚܝܠܢܬܐ ܡܐܟ ܐܡܝܪܘܬܐ ܕܒܒܢ، ܝܢ ܐܡܝܪܘܬܐ ܕܒܘܬܢ. ܐܡܪܐ ܝܠܗ ܐܝܡܢ ܡܛܐ ܠܗ ܫܠܝܛܐ ܡܚܡܘܕ ܬܪܝܢܐ، ܡܘܕܝ ܝܠܗ ܡܘܩܘܝܐ ܠܗ ܐܘܐ ܫܘܠܛܢܐ ܥܘܬܡܢܝܐ، ܩܝܡܐ ܝܠܗ ܡܦܠܘܚܐ سياسة ܩܢܛܪܘܢܝܬܐ، ܣܦܝܚܐ ܝܠܗ ܥܠ ܕܐܢܐ ܐܡܝܪܘܝܬܐ ܩܘܪܕܝܐ. ܐܡܝܪ̈ܐ ܩܘܪܕܝܐ ܡܫܘܚܠܦܐ ܠܗ، ܡܘܬܝܐ ܠܗ، ܐܢܝ ܝܠܗ ܡܘܬܒܐ ܫܘܦܗ، ܡܘܬܒܐ ܠܗ ܚܕܟܡܐ ܐܡܝܪ̈ܐ ܬܘܪܟܝܐ ܫܘܦܝܗܝ. ܚܪܬܐ ܐܟܐ ܚܙܚ. ܐܟܐ ܚܪܬܐ ܐܡܪܐ ܝܠܗ ܥܠܬܐ 12 ܒܠܫܢܐ ܡܩܝܡܬܐ ܝܠܗ ܫܪܬܐ ܐܠܐ ܒܚܝܠܘܬܐ. ܝܥܢܝ غاية ܡܢ ܕܐܝܐ، غاية ܕܐܘܐ ܫܠܝܛܐ ܡܚܡܘܕ ܬܪܝܢܐ ܠܐ ܗܘܐ ܒܣ ܩܕ ܡܫܪܪ ܗܘܐ ܐܝܐ ܫܠܝܛܘܬܐ ܩܢܛܪܘܢܝܬܐ ܝܢ سياسة ܩܢܛܪܘܢܝܬܐ ܓܘ ܟܘܪܕܣܬܢ، ܐܠܐ ܒܥܝܐ ܕܥܒܕ ܗܘܐ ܠܗ ܐܢܐ ܐܡܝܪ̈ܘܬܐ ܩܘܪܕܝܐ ܡܚܝܠܐ. ܦܗܕܟܐ ܪܓܫܐ ܝܠܗ ܐܢܐ ܩܘܪܕܝܐ، ܪܓܫܐ ܝܠܗ ܒܕܐܝܐ ܐܘܪܚܐ ܕܝܗ ܡܦܠܘܚܐ ܠܗ ܡܢܗ ܐܘܐ. ܡܪܥܫ ܠܗ ܐܡܝܪܐ ܒܕܪܚܢ ܦܫܐ. ܥܕܫ ܩܐ ܠܐ ܕܟܝ ܕܫܠܝܛܐ ܡܚܡܘܕ ܡܥܒܕ ܠܗ ܡܦܨܬܐ ܕܒܕܪܚܢ ܦܫܐ. ܝܥܢܝ ܐܘܐ ܒܕܪܚܢ ܦܫܐ ܩܝܡܐ ܝܠܗ ܥܒܕܐ ܡܦܨܬܐ ܣܒܒ ܡܪܐ ܝܕܥܝܐ ܢܝܬܐ ܕܡܚܡܘܕ ܬܪܝܢܐ ܠܐ ܗܘܐ ܨܦܝܝ ܡܢܗ. ܬܘܚܡܢܐ ܝܠܗ ܒܕܪܚܢ ܦܫܐ ܡܪܐ ܝܠܗ ܡܢ ܫܘܪܝܐ ܕܫܘܠܛܢܐ ܕܝܗ ܩܕ ܡܚܪܪ ܗܘܐ ܠܗ ܟܘܪܕܣܬܢ ܡܢ ܕܐܢܝ ܛܟܣܐ، ܡܢ ܛܟܣܐ ܥܘܬܡܢܝܐ. ܦܐܟܐ ܩܝܡܐ ܝܠܗ ܡܪܐ ܝܠܗ ܦܠܚܐ ܗܘܐ ܒܥܝܐ ܡܚܝܕ ܗܘܐ ܠܗ ܐܢܐ ܩܘܪܕܝܐ ܚܘܬ ܐܡܪܚ ܓܘ ܕܐܘ ܚܕܢܘܬܐ ܫܠܝܛܝܬܐ. ܦܩܐ تحقيق ܕܐܘܐ ܣܘܪܛܐ، ܕܐܘܐ تخطيط، ܡܪܐ ܓܪܓ ܡܚܝܕ ܗܘܐ ܠܗ ܟܠܗ ܩܘܪܕܝܐ تحت علم، تحت ܐܬܐ ܟܘܪܕܝܬܝ، ܩܕ ܡܘ، ܩܕ ܗܘܐ ܗܘܐ ܠܗ ܚܕ كيان مستقل. ܘܡܪܐ ܝܠܗ ܩܝܡܐ ܝܠܗ ܡܛܘܪܣܐ ܝܠܗ معاملة أسلحة ܘܬܘܩܢ̈ܐ ܩܪܒܝܐ ܓܘ ܟܘܪܕܣܬܢ، ܡܪܐ ܝܠܗ ܚܙܝܐ ܝܠܗ مختصين ܓܘ ܕܐܘܐ ܫܘܠܐ. ܦܐܟܐ ܗܪ ܗܕܟ ܕܐܬܚ ܚܙܚ ܐܢܐ ܫܘܠܢ̈ܐ ܕܝܠܗ ܩܝܡܐ ܒܝܗ ܒܕܪܚܢ ܦܫܐ، ܡܥܒܕܐ ܝܠܗ ܩܕ ܦܝܫܐ ܗܘܐ ܩܛܝܪܬܐ ܚܕܐ ܥܒܝܘܬܐ ܒܝܠ ܒܕܪܚܢ ܦܫܐ ܘܐܢܐ ܫܪ̈ܘܬܐ ܩܘܪܕܝܐ. ܡܘ ܐܡܪܝ ܗܘܘ ܠܗ؟ ܐܡܪܝ ܗܘܘ ܠܗ ܩܘܠܐ ܡܩܘܕܫܐ. ܩܘܠܐ ܡܩܘܕܫܐ ܡܘܕܝ ܝܠܗ؟ ܝܠܗ ܥܒܝܘܬܐ ܕܦܝܫܬܐ ܩܛܝܪܬܐ ܒܝܠ ܒܕܪܚܢ ܦܫܐ ܘܐܢܐ ܫܪ̈ܘܬܐ ܩܘܪܕܝܐ ܘܫܟܝܢܐ ܕܡܬܘ̈ܬܐ. ܩܘܠ ܠܗ ܩܕ ܟܠܗ ܚܝܠܝܗܝ ܡܩܪܒܝ ܗܘܘ ܠܗ، ܐܝܢܐ ܓܝܣܝܐ، ܣܝܣܝܐ ܘܐܢܐ، ܩܐ ܢܛܪܬܐ ܥܠ ܗܢܝܢܝܗܝ، ܩܐ ܢܛܪܬܐ ܥܠ ܗܢܝܢܝܗܝ ܐܩܢܘܡܝܐ ܘܣܝܣܝܐ ܘܩܕ ܟܘܪܕܣܬܢ ܗܘܝܐ ܗܘܐ ܫܠܝܛܝܬܐ. ܘܗܪ ܗܪ ܗܕܟ ܐܟܐ ܐܘܐ ܐܡܝܪܐ ܒܕܪܚܢ ܦܫܐ ܡܨܐ ܠܗ ܡܝܬܐ ܫܪܝܛܘܬܐ ܕܟܘܪܕܣܬܢ ܫܢܬ 1842، ܛܪܣܐ ܠܗ ܙܘܙ̈ܐ ܒܫܡܗ، ܟܕ ܟܬܝܒܐ ܝܠܗ ܫܡܗ ܡܝܪ ܒܕܪܚܢ ܒܘܬܢ ܥܠ ܚܕܐ ܦܬܐ ܡܢܝܗܝ. ܥܠ ܦܬܐ ܐܚܪܬܐ ܟܬܝܒܐ ܝܠܗ ܫܢܬܐ ܕ1258 ܕܓܠܘܬܐ. ܝܥܢܝ ܐܝܐ ܥܕܢܐ، ܝܥܢܝ ܥܕܢܐ ܕܝܠܗ ܩܝܡܐ ܡܛܘܪܣ ܠܗ ܙܘܙ̈ܐ ܝܗܘܐ ܐܝܐ 1258 ܕܓܠܘܬܐ. ܘܚܕܐ ܓܘܬܐ ܐܚܪܬܐ ܟܬܝܒܐ ܝܗܘܐ ܫܡܗ ܕܝܗ ܒܕܪܚܢ ܦܫܐ. ܦܐܡܪܐ ܝܠܗ بعدين ܪܘܝܚܐ ܝܠܗ ܬܚܘܡܐ ܕܐܘܚܕܢܘܬܐ ܐܝܐ ܒܘܬܢܝܬܐ ܒܐܣܟܡܐ ܓܠܝܐ، ܘܦܝܫܬܐ ܝܠܗ ܦܢܝܬܐ ܕܘܐܢ ܗܠ ܡܗܐܒܐܕ ܘܪܘܢܕܘܙ ܘܡܘܨܠ ܘܕܝܪܒܟܪ، ܐܢܐ ܟܠܗ ܬܚܘܬ ܫܘܠܛܢܬܐ ܕܐܘܐ ܐܡܝܪܐ ܒܕܪܚܢ، ܘܐܦ ܣܢܓܪ ܘܣܥܪܬ ܘܐܢܐ ܘܝܪܢܫܗܪ ܘܣܘܝܪܟ ܘܕܝܪܒܟܪ ܘܫܢܘ ܘܐܘܪܡܝ ܟܠܗ ܦܝܫܐ ܝܠܗ تابع ܠܐܘܚܕܢܘܬܐ ܕܝܗ. ܗܠ ܐܟܐ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܕܪܫܐ. ܓܘ ܕܪܫܐ ܕܐܬܐ ܒܚܝܠܐ ܕܐܠܗܐ ܡܨܚ ܡܢ ܩܡ ܬܡܡܚ ܐܘܐ ܕܪܫܐ ܕܝܢ ܘܡܟܡܠܚ ܚܙܚ ܕܐܟܝ ܗܘܐ ܦܠܚܐ ܐܘܐ ܒܕܪܚܢ ܦܫܐ.